ຊ່ວງນີ້ລະໄດ້ຍິນຂ່າວເລື່ອງຜູ້ຍິງເພິ່ນຕີກັນຍ້ອນຜົວເພິ່ນມີເມຍນ້ອຍ ມີໜຶ່ງ ແລະກະຢາກມີສອງ ບໍ່ມີມື້ທີ່ຈະພໍຈັກເທື່ອ. ແຕ່ຄັນທຽບເບິ່ງຕາມສະຖິຕິແທ້ລະ ຜູ້ຍິງເພິ່ນກໍຫຼາຍກວ່າຜູ້ຊາຍອີ່ຫຼີ. ຜູ້ຊາຍອັນໜຶ່ງຄົນຫັ້ນສາມາດເອົາເມຍໄດ້ເຖິງສອງສາມຄົນກໍຍັງໄດ້. ການລັກເອົາເມຍນ້ອຍນີ້ມັນຜິດນະ. ລອງເວົ້າຜູ້ລະໜຶ່ງເຫດຜົນເບິ່ງດູ. ເພິ່ນຈີ້ກັນທຸກມື້ກໍຍ້ອນຜົວເພິ່ນລັກເອົາເມຍນ້ອຍນະ. ຖືກຕ້ອງ. ຂ້ອຍລະຄິດວ່າເຂົາຈີ້ກັນຍ້ອນຍາດເອົາຜົວທອງຄຳຫັ້ນນະ. ນັ້ນກໍແມ່ນ. ວ່າເຂົາຕີກັນຍ້ອນຍາດເອົາຜົວທອງຄຳນີ້ຫວາ. ສະຫຼຸບແລ້ວກໍຍ້ອນຜົວມັນບໍ່ຮູ້ຈັກພໍຫັ້ນແຫຼະ. ໂອ້ຍ ຂ້ອຍລະຢາກມີເມຍນ້ອຍ ເພື່ອເມຍຂ້ອຍຫັ້ນນະຈະໄດ້ເກັ່ງຂຶ້ນຫັ້ນນະ. ມັນບໍ່ຄ່ອຍຈະດີປານໃດນຳແບບນັ້ນ. ແມ່ນແລ້ວ ຂ້ອຍກໍເຫັນດີຢູ່. ແຕ່ກີ້ຂ້ອຍກໍຄິດວ່າຈະລັກໄປມີເມຍນ້ອຍແບບເຂົາຫັ້ນແຫຼະ, ແຕ່ວ່າໄປໃສກໍໄປບໍ່ໄດ້, ເມຍຫັ້ນໄປນຳໄປຕາມຕະຫຼອດ, ຂ້ອຍກໍເລີຍເລີກເລື່ອງນັ້ນຫັ້ນນະ, ເພາະວ່າຄິດວ່າມັນບໍ່ດີແດ່. ແລ້ວກໍເລີກເລື່ອງນັ້ນເລີຍຫັ້ນນະ, ບໍ່ຢາກເປັນ, ແລ້ວກໍຮັກລູກຮັກເມຍແດ່, ແລ້ວກໍບໍ່ຢາກໃຫ້ເມຍເພິ່ນນັ້ນຕ້ອງມາວຸ່ນວາຍເລື່ອງເຮົາຫັ້ນນະ. ເຮົາກໍເປັນຜູ້ໃຫຍ່ ແລ້ວກໍມີຄວາມຮູ້ ມີງານມີການ ແລ້ວເຮົາກໍຕ້ອງຄິດເລື່ອງນີ້ຫັ້ນນະ. ປະຕິບັດຕາມລາວເວົ້າຫັ້ນມັນກໍດີແລ້ວ. ແລ້ວເຈົ້າເດ ຈະເລີກບໍ່ເລື່ອງນີ້ຫັ້ນນະ? ມຶງຄິດໄດ້ຈັ່ງໃດວ່າກູມີເມຍນ້ອຍຫັ້ນນະ? ກູລະບໍ່ເຄີຍຈະຄິດມີເມຍນ້ອຍນຳເຂົາເລີຍ. ເຈົ້າຄິດໄດ້ຈັ່ງໃດວ່າເຈົ້າບໍ່ມີເມຍນ້ອຍ? ມື້ນັ້ນຂ້ອຍກໍເຫັນເຈົ້າໄປກິນເຂົ້າຢູ່ຮ້ານອາຫານກັບສາວນ້ອຍຜູ້ໜຶ່ງຫັ້ນນະ. ຮູ້ໄດ້ຈັ່ງໃດວະ? ຢ່າເວົ້ານະວ່າເປັນລູກຄ້ານະ, ຂ້ອຍບໍ່ເຊື່ອເຈົ້າດອກເລື່ອງນີ້. ເຮົາຈະຮັກກັນຈົນແກ່ເຖົ້າ ໄມ່ໃຊ່ຮັກກັນໄວ້ແຄ່ເດົາ. ບາງທີຮັກກັນເພາະວ່າລໍສວຍ, ບາງຄົນຮັກກັນເພາະວ່າຕີມວຍ. ຮູ້ໄດ້ຈັ່ງໃດວະ? ຮູ້ດົນແລ້ວ. ຮູ້ດົນຂະໜາດນັ້ນເລີຍຫວາ? ຕັ້ງແຕ່ເຈົ້າຕົວະຂ້ອຍວ່າຈະໄປກິນເຂົ້າກັບເມຍເຈົ້າມື້ນັ້ນນະ. ແສດງວ່າມຶງຮູ້ຕັ້ງແຕ່ມື້ນັ້ນເລີຍຫວາ?